ທຳກັບເຂົ້າກັບປາແບບບ້ານໆ ບໍ່ໄດ້ພິຖີພິຖັນ ບໍ່ແມ່ນມືກົກ ບໍ່ແມ່ນມືເຊັບນະ ເປັນມືສະໝັກຫຼິ້ນເຮັດກິນໃນຄອບຄົວເຮືອນຊານເດີພີ່ນ້ອງເດີ ແຕ່ກະເຮັດແຊບເຮັດອະລ່ອຍ. ມື້ນີ້ກະຊິມາທອດຊິກເກັນແອວ ຊິກເກັນແອວປຸງລຽບຮ້ອຍແລ້ວມາຊຸບແປ້ງທອດ ທອດໄຟອ່ອນໆ ທອດໄປເລື້ອຍໆ ຈົນກວ່າມັນຊິສຸກກອບນອກນຸ້ມໃນ ມັນເຖິງຈະອະລ່ອຍ ມັນເຖິງຈະແຊບ. ທອດໄປເລື້ອຍໆ ເມື່ອກ່ອນບໍ່ຮູ້ວ່າມັນເປັນຊິກເກັນແອວເນາະ ຮ້ອງພາສາບ້ານໆເຮົາກໍທອດໄກ່ ທອດປີກໄກ່ວ່າຊີ້ແຫຼະ ຄືຫຍັງກໍມີແຕ່ວ່າໄກ່ແລ້ວກໍແລ້ວເນາະພີ່ນ້ອງ. ບັດມາຮອດລູກຮອດຫຼານ ຍາຍ ຍາຍ ທອດຊິກເກັນແອວໃຫ້ກິນໜ່ອຍ ເຮີ ງົງໄກ່ຕາແຕກພີ່ນ້ອງ ຊິກເກັນແອວມັນແມ່ນຜິສັງບາດນີ້. ໄປຫາຖາມຄົນອື່ນເຂົາວ່າຊິກເກັນແອວກັບປີກໄກ່ ໂອ້ ອັນນີ້ບໍ່ຊິກເກັນແອວວ່າ ກະຫົວຂວັນຕົວເອງ ມັນບໍ່ຮູ້ເດີ ຄົນລຸ້ນເກົ່າກັບລຸ້ນໃໝ່ເນາະພີ່ນ້ອງເນາະ. ເອົາ ກັບມາໃສ່ເມນູເຮົາເອງບາດນີ້ ບາດນີ້ກະລຶ້ງຕິດປາກ ແລ້ວກະເວົ້າເລື້ອຍໆເດ້ ຊິກເກັນແອວ ຢ້ານລືມ ເພາະວ່າຜູ້ເຖົ້າມັກລືມງ່າຍເນາະ. ເມນູກັບເຂົ້າກັບປາເຮົາເຮັດເອງກິນເອງເດີພີ່ນ້ອງເດີ. ຄິດຢາກແບບໃດກໍເຮັດກິນແບບນັ້ນ ບໍ່ໄດ້ເຈາະຈົງວ່າຈັດສັນປັນສ່ວນໃຫ້ມັນສວຍມັນງາມເນາະ. ເຮົາກໍເຮັດໄປຕາມແບບເມນູແບບເຮົາເຮັດເອງ ແບບບ້ານໆ ເຮັດກິນເອງ ປຸງເອງ ແຕ່ງເອງ ກິນເອງເນາະພີ່ນ້ອງເນາະ. ຫຼັງຈາກທອດເສັດລຽບຮ້ອຍ ບາດນີ້ ຊິກເກັນແອວກໍອອກມາໜ້າຕາສວຍງາມ ກອບນອກນຸ້ມໃນ ແຊບຄັກແລ້ວບາດນີ້ພີ່ນ້ອງເອີຍ. ຈື່ລະຊື່ນະ ຊິກເກັນແອວນະ. ມາບາດນີ້ ມາແຊບໆນຳກັນໝົດທຸກຄົນ ກອບນອກນຸ້ມໃນ.